ግብረ ሕማማት ዘማኅትወ ሆሳዕና። ተግሣጽ ዘዮሐንስ አፈወርቅ። በረከቱ ትኩን ምስሌነ ለዓለመ ዓለም አሜን። ኦ ፍቁራንየ ንጕየይ እምፍቅረ ንዋይ ወስስዕት ወእምፈትወ ንዋየ ዓለም እስመ ዘሕሙም በዝንቱ ደዌ ይፈቱ ያዝንም ሰማይ ወርቀ ወታፍሪ ምድር መሳብክተ ብሩር ወታንቅዕ ፈልፈለ ጳዝዮን ወይትወለጡ አድባር ወርቀ። ይጸልእ ክቡራነ ከመ ያስተጋብእ ንዋዮሙ ወይጸልእ ምስኪናነ ወይፈርህ ከመ የሀቦሙ ወይክሕድ አኀወ ወአዝማደ ወፍቁራነ ወሕዝበ ወጥቡዕ ለኵነኔ ዐበይት ወይነውኅ ተርጕሞታ። ወለእመ ኮነ ይሁዳ ዘተሰምየ ረድአ ወሐዋርያ ወስምዐ ኮነ ላዕለ መንክራተ ክርስቶስ ወሶበ ረከቦ ፍቅረ ንዋይ መሰጦ ዝንቱ ደዌ ልቡናሁ ወኮነ ኅጡአ ልቡና ወጽሉመ ነጻሬ ወፍጥረተ አርዌ ሰይጣናዊ ወፍጥረተ አርዌ ሰይጣናዊ ሙሱነ ሕሊና ኅሡመ ራእይ ወዕሩቅ እምልብሰ ሃይማኖት ወኮነ ኅጡአ ልቡና ወጽሉመ ንጻሬ ወፍጥረተ አርዌ ሰይጣናዊ ሙሱነ ሕሊና ኅሡመ ራእይ ወዕሩቅ እምልብሰ ሃይማኖት ወውሑጥ ውስተ ባሕረ ኃጢአት ወመስተኀልቅ ላዕለ ሤጠ እግዚኡ ወኍሉቅ ምስለ ሰይጣናት። ወዛቲ ብእሲት ዘአጽንዐት ልባ ሶበ ገደፈት ንዋያ ደለዋ ትግስስ እግረ እግዚእነ ወታርሕስ በአንብዓ ወመዝመዘቶ በሥዕርተ ርእሳ ከመ ትንሣእ ስርየተ ኃጢአታ ብዙኅ ወተጸገወት ተድላ ወሞገሰ። ወሶበ አእመርነ ይእዜኒ በእንተ ድቀቱ ለይሁዳ ወላዕለ ዛቲ ዘማ ንትጋደል ወንጽናዕ በዘንርሕቅ እምፍቅረ ንዋይ ወንጕየይ እምእኩይ ወኢንቅድም ኀበ ሥጋ እግዚእ ከመ ይሁዳ። ወንሕነ እኁዛን በፍቅረ ንዋይ ክሡት በክልኤ ገጽ ወንሄሊ ቂመ ወቅንአተ ወስስዕተ ከርሥ ወፁገ ወትዕግልተ ወዕልወተ ወንረክብ ቦቱ ኵነኔያተ ወዐቢየ ደይነ። ወለእመ ኮኑ ይፈቅዱ ይስተዩ መድኃኒተ ለፈውሰ ደዌሆሙ ይኤዝዝዎሙ ዐቀብተ ሥራይ ቀዳሚ በተሐርሞ ወተከልኦ እምነ ተመጥዎ ሕሡማት ዘኮነ ወይዌልጥዎሙ እምግብር በዘዘዚአሁ ተዐግሦ በዘይደሉ ወይሜጥኑ ሎሙ ኵሎ ጊዜያተ በዘይሰትዩ ሰቴያተ ወጊዜ ለገቢረ ምሳሕ ወጊዜ ለድቃስ ወጊዜ ለዕረፍት ከመ ይትወለጥ ሕዋስ ክቡድ ወይትፈታሕ ሙሐዝ ግዱድ። ከመ ይትወለጥ ሕዋስ ክቡድ ወይትፈታሕ ሙሐዝ ግዱድ። ወእምድኅረ ዝ ያናሐስዩ ሎሙ ገቢሮታ እስመ የአምሩ ከመ ፈውስ ለእመ ገብረ በዘይደሉ ኢይማስን አባለ ዘሥጋ ወየሀውክ ደውያተ ደውያተ ወመሰረተ እለ ይሰትዩ። ወዜና ደውያት ሕሡማት ይነውኅ ተርጕሞታ ወከማሁ እለ ይፈቅዱ ዘሪዐ እክሎሙ ያቀድሙ ቅድመ በአስተንትኖ ሠናየ ምድረ ወኅሩየ በሐሪሶታ ወበአንጽሖ ርስሐታ ወበአቀብቅቦታ ወእምድኅረ ዝንቱ ይውየግሩ ዘርኦሙ ውስቴታ በተአምኖ። ወከማሁ እለ ይፈቅዱ ይትዐየኑ ነገሥት ውስተ ማኅደሪሆሙ ያቀድሙ አንጽሖ ርስሐታት ወአውፅኦ ጕድፋት ወኵስሓት ወካዕበ ይሰፍሑ መንጸፋተ ወይሰቅሉ መንጦላዕተ ዘብዙኅ ሤጡ ወያስተዳልዉ አጽሕልተ ወኵስኵስታተ ወንዋያተ ኅሩያተ ወይጸይሑ ኵሎ ዐውደ ማኅደሪሆሙ በዘይደሉ። ወእመ አኮሰ ይረክቡ ተዘልፎተ እምነ መኳንንት ወመሳፍንት ወይረግምዎሙ። ወለእመሰ ኮነ ከመዝ እለ ይፈቅዱ ሰትየ ፈውስ ወእለ ይዘርኡ እክለ ወእለ ይሔልዩ ምጽአተ ነገሥት መዋትያን ያመጽኡ በአምሳለ ዝንቱ ገድል ወጽሂቁ በአስተንትኖ ገድል ወይፈርሁ በዑቃቤ ወይደነግፁ እምድኅረ ዝንቱ እስመ እሉ ይብሉ ይከውንሁ ዘይገበርነ ታርሞ ዘይደሉ። ወእልክቱ ይብሉ ነዋ ንሕነ በጻሕነ በአስተሐምሞ ሐሪሰ ምድር ወአስተናጽሖታ አምሳለ ዚአነ ከመ ተሀብ ፍሬያተ በከመ ይደሉ። ወእለኒ ይፈቅዱ አስተንትኖ ነገሥት ውስተ ማኅደሪሆሙ ወዘበጽሖሙ እምገድል ወጻሕቅ ዘይትሌዐል እምሕገ ሥጋ ወነዋ ንሬእዮሙ ያሐጽጹ አባሎሙ ወያደክሙ ነፍሶሙ ወያንእሱ ርእሶሙ ዘይትረከብ በአክብሮቶሙ ለእሉ። እፎኬ ንሕነ ንቀድም ለተመጥዎ ሥጋሁ ለእግዚእነ በአስተፋጥኖ ዘእንበለ ናስተናጽሕ ሥጋነ ወናንጽሕ አልባቢነ ወናጽሪ ውሳጥያቲነ ወንትገሐሥ እምእኩይነ ወንሰርገው በኂሩት ፍጹም ወምግባር ትሩፍ ወንግበር ወንዕቀብ ትእዛዛተ እግዚእነ ወአምላክነ ወንሑር በትእዛዙ። ወእፎ ኢንመውት ግብተ ወኢንነውም ጕጉአ ወፍጡነ ሶበ አቅረብነ ሥጋነ ለክርስቶስ ወአፍጠነ ለነሢአ ሥጋሁ ክቡር እንዘ ንሕነ ጥሉቃን በኃጢአት ወበርስሐት በዝሙት ወስካር ወቅንአት ወቂም ወጽልእ ወእከይ። ስማዕ በዝንቱ ዘይቤ ጳውሎስ ላእክ ከመ ኵሉ ዘይበልዕ እምዝንቱ ኅብስት ወይሰቲ እምዝንቱ ጽዋዕ እንዘ ኢይደልዎ ውእቱ ጊጉይ ላዕለ ሥጋሁ ወደሙ ለእግዚእነ። ወበእንተዝ ብዙኃን ድውያን ወሕሙማን እምውስቴትክሙ ወእለኒ ይመውቱ ግብተ። ለያፍትንኬ ብእሲ ርእሶ ቅድመ ወያሠንያ ወእምድኅረዝ ይብላዕ እምውእቱ ኅብስት ወይስተይ እምውእቱ ጽዋዕ። ወቀኖናሂ ቅዱስ ይቤ ሶበ ተፈጸመ ጸሎት ይበል ቀሲስ በአፈ ቀዋሚ ዲያቆን እመቦ ዘኢኮነ ንጹሐ ኢይትመጠው እምኔሃ ከመ ኢየዐይ በእሳተ መለኮት ወዘኮነ ንጹሐ ለይትመጦ እምስጢር ቅዱስ ወንጹሕ ወዘኮነ ቦቱ ዕቅፍት ምስለ እኁሁ አው ኅሊና ዝሙት አው ዘኮነ ስኩረ አው መንዘህልለ አው ጽልሕወ አው ዘይመስሎ ለዝንቱ ኢይትመጦ እምኔሁ። ወመንፈስ ቅዱስኒ ከልሐ ወይቤ በልሳነ ዳዊት ነቢይ እንዘ ይብል ከመዝ ይቤሎ እግዚአብሔር ለኃጥእ ለምንት ለከ ትነግር ሕግየ ወትነሥእ በአፉከ ሥርዓትየ ወአንተሰ ጸላእከ ተግሣጽየ ወአግባእከ ድኅሬከ ቃልየ። እመኒ ርኢከ ሰራቄ ትረውጽ ምስሌሁ ወረሰይከ መክፈልተከ ምስለ ዘማውያን። አፉከ አብዝኃ ለእኪት ወልሳንከ ጸፈራ ለሕብል። ወአንበርከ ዕቅፍተ ለወልደ እምከ። ወውስተ ዜና አበውኒ ይብል ከመ አሐዱ እምቅዱሳን ነበረ እንዘ የዐይል ውስተ አድባር ወገዳማት ወበዓታት ወከርሰ አፍላግ ፈድፋደ እም40 ዓመት እስከ ከሠተ ሎቱ እግዚአብሔር ኅቡአተ ወአግረረ አራዊተ መሣጥያነ ወተልእክዎ አናብስት መፍርሃን። ወእምድኅረ ዝንቱ ፈተወ ከመ ይትመጦ እምስጢር ቅዱስ ወንጹሕ ወቆመ ቅድመ እግዚአብሔር ወጸለየ ከመ ይስማዕ አይቴ ይኤዝዞ ከመ ይሑር ኀበ ካልአን አድባር ይትመጦ እምሥጋሁ ክቡር ለእግዚእነ። ወመጽአ ቃል እምሰማይ ዘይብል ፍትን ርእሰከ ለእመ ረከብካሃ ጽሪተ ከመ ዐምደ ብርሃን እንዘ አልባቲ ደነስ ሑር ወተመጠው ቍርባነ። ወካልእኒ እምእሉ ቅዱሳን ሶበ ተመጠወ እምስጢር ቅዱስ ነበረ 48 ዓመተ እንዘ ኢይዌርቅ ዲበ ምድር ሕርመተ ወክብረ ላቲ። እፎኬ ንሕነ ንትባደር ኀቤሃ ከመ ሕፃናት ወንጸዐቅ ከመ አራዊት ወንትጋፋዕ ከመ አጋንንት። ይደሉ ለነ ከመ ንንሣእ ጸጋ ወከመ ንትነሣእ እምንዋምነ ወንንቃህ እምሀኬትነ ወንቅረብ በልብ ቅጥቁጥ ወበሃይማኖት ጥዩቅ ኀበ ሥጋሁ ለእግዚእነ በከመ ይቤ ሐዋርያ። ወአልባቢነ ይኩና ንጹሓተ እምሕሊናት ሕሱማት ወልብነ ኅፁበ በማይ ወጽሩየ ወእኁዘ በአሚን ወተስፋ ዘእንበለ አሕስሞ ሎቱ። ኦ መንክር እምኔነ እመቦ ዘፈቀደ ይትራከብ ምስለ ንጉሥ አኮኑ የሐውር ቅድመ ኀበ መሳፍንት ወመኳንንት ከመ ይሕትት ቅድመ ልማደ ዘንጉሥ ወግዕዘ ከመ ይግበር እምድኅሬሁ ከማሁ። ወሶበ ቀርበ ለበዊእ ይኤምኅ ቅድመ ምድረ ወዳግመ ኅዋኅወ ወበሣልስ ጸፍጸፈ ወይቀውም በፍርሃት ወበረዓድ ወይቀርብ ኀቤሁ በከመ ይደሉ። ወለእመ አመሮ አሐዱ እምኔሆሙ ከመ ኢይቅረብ ኀበ ንጉሥ በእንተ ርስሐተ አልባሲሁ አው ኀበ ካልእ ዘኢይረክቦ ለንጉሥ በእንተ ሕሰመ ግብሩ አኮኑ ትሬእዮ ይስዕም እገሪሁ ወእደዊሁ ለመኰንን እስመ አለበዎ ወምዕዶ ወአዖቆ እምቅድመ ይደቅ ግብተ በኢያእምሮ። ወሶበ ቀርበ ኀበ ንጉሥ ዘእንበለ ይኩን በዘከመዝ ይወርድ ላዕሌሁ መቅሠፍት ዐቢይ ወኵነኔ ዕፁብ። ወዘንተ ይቤ ካህን ዝውእቱ ወዓሊሁ ለክርስቶስ ኢትቅረብ ከመ ኢተዓይ በእሳተ መለኮት። እስመ አነ ሰማዕኩ ከመ አንተ ዘማዊ አው ግሙን አው ሰካሪ አው ቀናኢ አው ዘትሁብ ንዋየ በርዴ አው ዘእንበለ ትትመዓዕ ላዕሌሁ በአመክንዮ ወኢትዜከሮ ለኵሉ እከይከ። ወእፎኬ ታፈደፍድ ቍጥዓ በእንተ ቃለ ካህን ዘያፈቅረከ ወይሣሃል ላዕሌከ ከመዝ። ስማዕ ዘይቤሎ እግዚአብሔር ለሙሴ በእንተ ቍርባን ዘያቀርቡ እምነ ስብሐ እንስሳ ወኵላ ነፍስ እንተ ትቀርብ ኀበ ምሥዋዕ እንተ ኢኮነት ንጽሕተ ለትደምሰስ ይእቲ ነፍስ እምሕዝባ። ወለእመ ኮነ ዐቃቤ ሥራይ ይከልእ ተመጥዎ ፈውስ በእንተ ሕርመተ ፈጸምት ወኅብረት ዘይከውን ለደዌ ወእመ አኮ ዲበ ዐቃቂር። ወካህን ይከልእ እምተመጥዎ ምስጢር በምሒቅ ዲበ ምእመናን ወያሌብዎሙ ከመ ኢይረድ ዲቤሆሙ ኵነኔ ወኢይትቀሠፉ በውስተ ገሃነም። ወአብዳንሰ ኢየአምሩ እለ ይጌሥጽዎሙ ወያሌብውዎሙ ከመዝ ከመ ይባልሑ ሥጋሆሙ እምዛቲ ኵነኔ ዘዐባይ አምጣኒሃ። ኦ አንተ ዘኮንከ አብደ ለተመጥዎ ሥጋሁ ለእግዚእከ ስማዕ ዘይቤ ቅዱስ ዮሐንስ እንዘ ይጌሥጽ ካህናተ በድርሳኑ። ይቤ ከመዝ አይ እድ ይደፍር ከመ ይቅረብ እምዝንቱ መሥዋዕት ወአይ ንጻሬ ዘይክል ነጽሮ ዕበየ ኀልዮታ። ወእፎ ኢይደልዎ ከመ ይኩን ብሩሀ ከመ ፀሐይ ወልዑለ እምሰማይ ወርሑቀ እምኵሉ እከይ። በእንተ ዝንቱ ይከውን ኵነኔክሙ ዐቢየ። ኢተሀቡ ዘንተ መሥዋዕተ ዘእንበለ በውቃቤ ጽኑዕ። እስመ ለእመ አእመርከ ብእሴ እኩየ ምግባር ወአናሕሰይከ ሎቱ ለተመጥዎ ደሙ ይትኀሠሥ እምኔከ። ወለእመኒ ሊቅ አው ነዳይ አው መኰንን አው ንጉሥ አው ዘቦቱ ጌራ አው ልዑለ ሢመት እምዝንቱ እስመ ተውህበከ ሥልጣን ላዕለ ዛቲ ማእድ ወለእመ ኮነ ሥልጣና መጥወ ለከ ወለእመ ኮነ ሥልጣና ምጥወ ለከ ከመዝ ውእቱ ትከውን መጋቤ ኄረ። ይደልወነ ኦ ፍቁራንየ ናንጽሕ ውሳጥያቲነ ወናጽሪ ኵልያቲነ እምቅድመ ንቅረብ ኀበ ሥጋሁ ለእግዚእነ ከመ ንትፈጋዕ በመንግሥቱ። ሎቱ ስብሐት ወዕበይ ወስብሐት ወክብር ይእዜኒ ወዘልፈኒ ወለዓለመ ዓለም አሜን። ግብረ ሕማማት ዘሰሙነ ሕማማት። ግብረ ሕማማት ዘማኅትወ ሆሳዕና። ይካ ጸጋሁ ለእግዚአብሔር የሀሉ ምስሌክሙ። ይሕ ምስለ መንፈስከ። ይካ አእኩትዎ ለአምላክነ። ይሕ ርቱዕ ይደሉ። ይካ ለከ ለአብ ዘኢይማስን። ሰለስት። ስምዓኒ እግዚኦ ጸሎትየ። ሃሌ ሉያ ሃሌ ሉያ። ወይብጻሕ ቅድሜከ ገዓርየ። ሃሌ ሉያ ሃሌ ሉያ። ወኢትሚጥ ገጸከ እምኔየ በዕለተ ምንዳቤየ አጽምእ እዝነከ ኀቤየ። ሃሌ ሉያ ሃሌ ሉያ። አመ ዕለተ እጼውዐከ ፍጡነ ስምዓኒ። ሃሌ ሉያ ሃሌ ለዓለም ወለዓለመ ዓለም። ተፈሥሒ ጽዮን ወተሐሠዪ በጽሐ ብርሃንኪ ጻድቅ ወየዋህ ዘዕሴቱ ምስሌሁ ወምግባሩ ቅድመ ገጹ። ሰላም በሁለት። ወእንዘ ሰሙን በዓለ ፋሲካ ዐርገ ኢየሱስ ኢየሩሳሌም ወተቀበልዎ ሕዝብ ብዙኃን። ወበልዋ ለወለተ ጽዮን ነዋ ንጉሥኪ ጻድቅ ወየዋህ ዘዕሴቱ ምስሌሁ ወምግባሩ ቅድመ ገጹ። ወይከውን ሰላም በመዋዕሊሁ። ምልጣን። ወይከውን ሰላም በመዋዕሊሁ። ንጉሥኪ ጽዮን በጽሐ ናሁ ወይከውን ሰላም በመዋዕሊሁ። ይካ ሰላመ አብ ወወልድ ወመንፈስ ቅዱስ እንዘ ይባርክ ሕዝበ። ወእምዝ ይበል በዐቢይ ዜማ እግዚኦ መሐረነ ክርስቶስ ሠለስተ ጊዜ። ወይሰጠዉ ሕዝብ ዘንተ ወይበሉ ሰላም ለኪ ምልእተ ጸጋ። ሰላም ለክሙ ሐዋርያት እለ ስሉጣን በኵሉ። ሰላም ለክሙ ነቢያት ወሐዋርያት። ሀበነ ሰላመከ። ስብሐት ለእግዚአብሔር፣ ስብሐት ለማርያም፣ ስብሐት ለመስቀለ ክርስቶስ። ጸሎተ ሃይማኖት ተፈጸመ። ጾታ ዜማሁ ለያሬድ በዓለ መዝሙር ጥዑም ወምንባብ ዘሊቃውንት አዕይንተ ቤተ ክርስቲያን አዳም ዘይትበሃል በማኅትወ ሰንበት ዘሆሳዕና ጸሎቶሙ ወበረከቶሙ የሀሉ ምስሌነ አሜን። ይህ አቡነ ዘበሰማያት።